ሓይሳም ወሓይሳት በርናምጅ ገለብ ደሐን ታብዕ ለህሌኩም። ናይ ዮም አርእስና ቲቢ ዐቢ ትበዴ ለልብል እግል ልግበእ ቱ። ክማ ዲብ አክባር ሳምዓሙ ለዐልኩም፣ ለሐልፈት ሳምን ዮም 24 ማርስ እድንያይት ምዕል ቲቢ ተ ለዐለት። ከእላ ምዕል እላ ራፍዐተ ለዐለት ስቅራት ቲቢ ዐቢ ትበዴ ለትብል ተ፣ ደዓምመ ክምሰላ ተ ለዐለት። ከውዛረት ዓፍየት ቲቢ ክምሰል በዴ እንዴ ተአከደት ቱ ትትሃገል ህሌት። ዲብ እሊ ሽቅል እሊ አው ዲብ ወራት አብደዮት ቲቢ ሚ ቱ ገብእ ለሀላ ወምን ሸዐብ ሚ ትጠለብ? ናይ ዮም አርእስ ናይ በርናምጅ ገለብ ደሐን እሊ እግል ልግበእ ቱ። ጋሻይና ምን እስብዳልየት ገለብ አው ምን ዕያደት ገለብ ማጽእ ሀላ፣ ሳልሕ መሐመድ ዐሊ ቱ። ሶመናይ ዲብ እንቱ ጀለ እሊ በርናምጅ ምን ገለብ እንደ መጽአ ዲብ እሊ ስቱድዮነ ምን ሐድራ እብ ስሜትኩም እግል ነሐምዶ እንፈቴ። ተለፎናት ክም ፈትሐነ እንቱመ እግል ትሻርኮ ወተጃርብኩም እግል ትሽረሖ ወእተ ሽቁል ለህሌኩመ ልእከት ምን ብኩም ወእግል ቲቦለ ለተሐዙ ምህም ሐብሬ ምን ብኩም፣ ተለፎናት ክምሰል ፈትሐ እግል ትሻርኮ ምን አዜ እግል ነዕዘመኩም እንፈቴ። ዲባ በርናምጅና እግል ንሕለፍ ቱ። ሳልሕ፣ አሰናይ ደሐን መጸከ። አሰናይ ደሐን ጸንሐኩም በርናምጅ ገለብ ደሐን። ሹክረን ሳልሕ፣ ምን ኩሉ አሽቃልከ እንደ ሐደከ ምን ገለብ እትላ ምን መጸከ፣ እብ ድግማን እግል ሐምደከ እፈቴ። ከዲበ ብዕድ ጽባጥ እንዴ ነአተ፣ ሰልፍ ምስል ነፍስከ አትአምረነ፣ ዲበ ምዴርየት ሚ ቱ ለትወዴ? ታመት ስሜቼ ሳልሕ መሐመድ ዐሊ እድሪስ እበሃል። ዲብ ሰነት 1996 ዲብ አክራ ዲብ ምዴርየት አስማጥ ዲብ እምቢሪ ተትትበህል ዐድ ወለድኮ። ዲብ ሰነት 2006 ዲብ ሽቢህ መዲነት አስነዳ ለትትረከብ መአንብታይት ወምግባይት ላታ ቤት ምህሮ ጃኒ መድረሰት አንበትኮ። ሰነት 2013 ናይ ሳምናይ ፈስል ጀነራል እምትሓን እንደ አምትሓንኮ፣ ዲብ ምግበይት ወካልኢት ደረጀት ላታ ቤት ምህሮ ቦርዲን ሐለፍኮ። ዲብ ሰነት 2016 ሸህር ሰቦዕ ምስል አባላት ሰላሰ ዙርያ ብነ ወጠን ገለትኖም ሳዋ ደነንኮ፣ ወዲቡ ናይ ዲብሎማ ንቅጠት እንደ ረከብኮ፣ ዲብ እሊ ኮሌጅ ናይ ዓፍየት አስመረ ኮሌጅ ኦፍ ሄልዝ ሳይንስ ዲቡ በህለት አቴኮ፣ ወዲቡ ናይ ሜዲካል ላቦራቶሪ ተክኒሻን እንደ ከለስኮ፣ ዲብ ምዴርየት ገለብ ክም ላቦራቶሪ ተክኒሻን ትሸቅል ህሌኮ። ክማ ትቤላ ለጸንሐኪ፣ ምን ደዓም እንደ አንበትና ሕማም ቲቢ ዳርጋ ዲብ ነበድዩ ትንገይስ ለህሌና ወዲቡ ቀላመ ሰቅራት ክማ ትብለ ህሌት፣ ሕማም ቲቢ አይወ በዴ ለትብል ሰቅራት ህሌት። እዘ ዲብ እንዴ ነአተ ዲብ እንተ ምስለ በርናምጅ አብደዮት አው መራቀበት ሕማም ቲቢ ሚ ትወዴ፣ ከፎ ቱ ተእሲርከ ዲብለ ሽቅል ሚ ቱ ወቀይከ? ዲበ አው ሽቅል ዓመተን ዲበ ሽቅል ናይ ዓፍየት። ዲበ ምዴርየት ወኪል ናይ ሕማም ቲቢ ቱ ለህሌኮ እትሊ ወቅት እሊ፣ ምስለ ናይ ላቦራቶሪ በህለት ቱ። ወዲብለ አብደዮት ናይ ሕማም ቲቢ ብዙሕ ትንሸቅል ህሌና፣ ምን ዲብነ ሌጠ እንዴ ኢገብእ ለበጥር ወለ እስክ ዲብ ደረጀት ድጌታት ነትከረ። ወኪል ናይና ለሸቁ ሽቅል ቱ እሊ፣ ዲብ እጅትማዕ እንዴ ጊስከ ተሀይላት እግል ምጅትማዕ በህለት ቱ፣ ወእሊ ሕማም እሊ እግል ልብዴ አዳም እንዴ ፈሀመ ሽብያ ፈሀም ናዩ እንዴ ወቀለ፣ ዲብ ሕክምና እንዴ ጌሰ፣ እተ ወቅት ለልነሐምም ወለሸይር ናይ ቲቢ ለልርኤ ዲቡ፣ ዲብ ሕክምና ሐኪም እንዴ ቀርበ እግል ልትርኤ ክምሰል ሀላ እግሉ፣ ወምነ በዲር ለዐለዩታ እግል ልትጀል ክምሰል ለቡ፣ ለሕማም ለዓዲ ሕማም ክምሰል ቱ ዲቡ ቱ እንሸቅል ህሌነ። ወዲባ እንሸቅል ቱ ለህሌነ ብዝሕ እግል ሳትፈከ ቃድር ዲበ እሊ ላኪን፣ ምስላ ለሀለው ምስልና ጀማዐትና ዲብ መሻቂትና ለሀለው በህለት አባላትና ናይ እሎም ዲብ ድጌታት ወክይና ለሀለው ምስሎም እንዴ ገአና ወምስል ዞባ ምን ለዐል ዲብ አብደዮት ናይለ ሕማም እሊ ቱ እንሸቅል ህሌና። እስክ አዜ ዲብ ሽቅል ህሌና አብዴና እግል ንበል ኢንቀድርን፣ ላኪን ዲብ ተፋሲል ሐር እግል ንእቴ ቱ። ሰልፍ ዲበ ሚ ሸቁ ህሌኩም ወከፎ ወዱ ህሌኩም እንዴ ነአቴ፣ እብ ዓመት ወኪል በርናምጅ አብደዮት ቲቢ ክምሰል ህሌከ እት ረአስለ ሽቁልካ ቱ ለሸርሐከ እግልነ። ብዕድመ ብዙሕ አሽቃል ሀለከ ዲብ ቀድም እዘ ክመ ዲብ ነትሃጀክ ለአሰአልከኒ ቱ። ጌምያይ ወምክር ወሐብሬ ተህይብ ናይ ምስል ኤች አይ ቪ ለነብሮ፣ ናይ መላርያመ ክምሰሉ ናይ መላርየት፣ ዲብ ብዞሕ ሽቅል ቱ ለህሌከ። አዜ ለአርእስና ዮመተ ቲቢ ሰበት ገብአት፣ ወኪል ናይ በርናምጅ አብደዮት ቲቢ ዲብ ገለብ ክምሰል ህሌከ እተ ምዴርየት። ተማም፣ አዜ ከፎ ሸቁ ዲቡ እንዴ ነአቴ፣ ቲቢ እምበል ዲብ ህሌና ዓመት መእተይ እግል ልግበእና ወለ ክል ሰነት ለልደጋገም ምንማቱ፣ መጽበጥ እግል ልግበእ እግልና፣ ቲቢ ሚ ታ፣ ከፎ ትትሐላለፍ አው እንትሻራ ዲብ ዲብ ደውለት ልግበእ አው ዲብ አቅሊም ከፎ ክምሰል ሀለ እግል ትሽረሕ እግልነ። ሕማም ቲቢ እምብል እንተ ህሌና፣ እብ ማይኮባክተሪዩም ቱበርኩሎሲስ ለልበህል ዓይነት ባክቴርያ ለመጽእ ሕማም ቱ። እሊ ባክቴርያ በዓሊቶም ብዙሕ ዓይነት ባክቴርያ ቶም ለሀላ፣ ላኪን ቲቢ እግል ለምጽእ ለቀድር ማይኮባክተሪዩም ለልትበህል ዓይነት ባክቴርያ ቱ። እሊ ሕማም እሊ ዕምር ወቅት ለኢፈንቴ ንኡሽ ወዐቢ፣ ኩሉ ተብዐት ወአንስ ወኩሉ ክፋል ገሮብ ቱ እግል ለሓምም ለቀድር ዓይነት ሕማም ቱ። አዜ እብ ክልቀት ሕማም ቲቢ ዲብ አይ ነፈር እግል ለሀለ ቀድር እግል ኒበል እንቀድር፣ ለአኑ ለባክቴርያ ዲብ አይ ነፈር ሀለ እብ ክልቀት በህለት ቱ። ላኪን ሕማም ቲቢ ምስምሰ ልትጸበር ዓይነት ሕማም ቱ። ምስምሰ እምብል እንዴ ህሌና፣ የምክን እትሊ ወቅት እሊ ነፈር እብ ምሉእ ሒለቱ እንዴ ሀላ፣ ምስል ለኢሙኒቲ ሲስተም ወመ ክም ዲፈንስ መካኒዝም ለእምብሎም ለና ሒለት ዳፍዖት ለና ገሮብ ናዩ ግሩም ሰበት ህሌት፣ እትሊ ወቅት እሊ ሕማም ቲቢ ወባክቴርያ ወለ ዲብ ከብድ እንዴ ሀላ ሐቴ እግል ሊደቱ ኢቀድርኒ። ምስል ዘመን ላኪን፣ ምስል ዕምር ልግበእ የምክን መረ ዐበ ምን ገብእ፣ አው መረ ንኡሽ ገአ ምን ገብእ፣ ድዕፍና ምስል መሻክል ናይ ዝሩፍ ገሌ ድዕፍና ሳደፈዩ ምን ገብእ፣ ምስል ነባሪ ለገአ ሕማማት ለነብሮ ከረ ኤች አይ ቪ ንበሎም፣ ከረ ሹከርያ፣ ዐመሰይ ለገአ እማት፣ እሊታት እትሊ ወቅት እላ ዘይቱ በክት ሰበት ረክብ ቱ ለዝያድ እግል ልፍገር ወእግል ልድሀር ለቀድር ለነፈር፣ ለአኑ ምነ ምሕብዑ ፈግር። ምነ ምሕብዑ ፈግር እትሊ ወቅት እሊ ለነፈር ለሒለት ናይ ዳፍዖት ናዩ፣ ምስል ነባሪ ሕማም ነብር ገአ ምን ገብእ፣ እሊ ሕማም ለሀለ ዲቡ፣ ዎሮ ነፈር እሊ ሕማም ኤች አይ ቪ አው መ ሹከሪ ሀለቱ ምን ገብእ፣ ሕማም ቲቢ እግል ሕማም ለሀለ እግሉ 10 ምእታይት ምነ ዓዲ ሸዕቢ አው ዓዲ ለገአ ነፈር ምን እሊ ሕማም እሊ በረ ለገአ 10 ምእታይት ምን ለዐል ወስክ ዲቡ ቱ ለልብል። ለአኑ ለሒለት ናይ ዳፍዖት ናዩ እሊ ሕማማት እሊ ሰበት እሊ ትገብእ፣ ህቱመ ሄኒ ምነ ምሕብዑ በክት ነራክበ እግል ልፍገር ወእግል ልድሀር ዲቡ ቀድር በህለት ቱ። ዘይ ሕማም ቲቢ ኩሉ ዓይነት ክፋላት ገሮብ ቱ እግል ለሓምም ለቀድር። አግደ ላኪን አዜ ለንትሃጌ ዲቡ መሄኒ ለንወድዩ ለናይ ፑልሞናሪ ለእምብላ ወመሄኒ ናይ ሸንቦ ቲቢ ታ። ዘይት ዓይነት ቲቢ ክልኤ ልትከፈል፣ ናይ በረ ወናይ ሸንቦ ቲቢ እንደ በህለት ልትከፈል፣ ለበዝሀ ምን ለዐል 80 ምእታይት ሄኒ ለናይ ሸንቦ ቲቢ ቱ ለሀለ በህለት ቱ። አዜ ዲባመ አሺር ናይ ወመሄኒ ካርዲናል ሲምፕቶምስ ኦፍ ቲቢ እምበ ምን ገብእ፣ ዲባ አሺር ናይ ቲቢ አቴነ ምን ገብእ፣ ቲቢ ምን ክልኤ ሳምን ወለዐል ትሉሉይ ስዕለት ሀለ ምን ገብእ፣ ዎሮ ምን እሻረት ናዩ ቱ። ክልኤ ሳምን። ምን ክልኤ ሳምን ወለዐል ትሉሉይ ስዕለት ሀለ ምን ገብእ፣ ሐዝ ሀለ ምን ገብእ፣ ሕጭረት ናይ መተንፋስ ሐቆ ወደ ገብአ፣ ወሚዛን ናይ ከባደት ናዩ ነቅስ ሐቆ ጌሰ፣ ሸንሀት ናይ ነብረ ናዩ ትገፈል ሐቆ ጌሰት፣ እሊ ምን አግደ አሺር ናይ ሕማም ቲቢ ቱ። እሊ ላኪን ዎሮ ነፈር ቲቢ እግል ለሕመም ኩሉ እግል ለአማልእ ሀለ እግሉ በህለት ኢኮኒን። እብ ክልኤ ሰለስ እሻረት ቲቢ እግል ልጽናሕ ዲቡ ቀድር። ህቱ ሰበት ቱ፣ እሊ ሸይር እሊ ኩሉ ኢአማለኮ እንደ ቤለ ነፈር የምክን ክልኤ እሻረት ነራ ረአ ምን ገብእ ዲብ ነፍሱ እስክ ሕክምነ እግል ሊጊስ ሀለ እግሉ። ቲቢ ምነ እግል ልትነጀብ ሀለት ወመሄኔ ቲቢ ሕማም መርመረ እግል ሊዴ ናይ ቲቢ። ለእኑ ለበዝሐ ክፋል ጸብጥ ለህሌት ለናይ ሸንብ ቲቢ ተንብል ሰበት ህሌና፣ ወለ ግዳመ ዴረይት ህታተ ለእኑ እንተ ትትሐላለፍ ሰበት እሊ ትወድብ ሀለት ቱ ለዴረይት ለገት ህታተ ናይ ሸንብ ቲቢ ተበለት። ዲብ እንትሻር ምን ንትሃጌ ነክልኤ ሀለ ብዝሔሁ ዲብ ዐድነ? ሕማም ቲቢ ሀላ ዲብ ዐድነ ብዙሕ ሀላ። አዜ የምክን ወላ እብ ደረጀት ናይ ዞባ ዐንሰበ እግል ትሃገ ክም ገብእ፣ ዲብ ዞባ ዐንሰበ ዳርጋ እትለ ሰነት ለሐልፈተነ 251 ሕሙማት ናይ ቲቢ ብዓመ ዐለው ግና። ብዙሕ እለ በጽሐ ታርጌት ሀላ፣ ኢልትባጽሐ ሀላ እግልነ ተርፈ ምኔና፣ 75 ምን ምእት ለበጽሐናሁ። እስክ አዜ ላኪን ለተርፈ ምኔና ዐለ በህለት ዲብ ናይ 2023 ወለ ደረጀት ደውለት መሬና ምን ገብእ ሕማም ቲቢ ሀላ። በደ እግል ኒበል እንቀድር፣ እግል አብደዮት እንሸቅል ህሌና፣ ለበዝሐ ክፋሉ ባጽሓም ህሌና ዲብ ሕማም ቲቢ እግል ነአብድዩ፣ ላኪን ወለ ዲብ ደውለት ሕማም ቲቢ ሀላ በህለት እንትሻር ናይ ብዝሐት ለሀላ። ሰበት እሊ ለእንትሻር እግል ልትከረዕ ወእቦሃ እግል ትብዴ፣ ውዛረት ዓፍየት ሸቄ ህሌት ወደማነት ብታ እግል ልብዴቱ ክምሰልቱ። ከዲብ ብዙሕ ዲብለ ሽቅል ሰዴና እንደ ትበ ለተአምን እቡ ለሸክል ለእሉ ማደት ህሌት ምን ለዐል አስክ ተሐት። አዜ ዲብ እሊ ከፎቱ ለልሸቀ ሀላ፣ አክል አይ ሄን እግል ሰርገል ሰዴና ሀላ፣ ተሰልስል ናይለ ሽቅል። አይዋ፣ እሊ ሽቅል እሊ ወዶሩ ዲብ ዐውቴ። ከማ እብሎ ለጸንሐኮ፣ በዲር የምክን ዲበ መርከዛት ዓፍየት ሌጠ ባጥል ለዐለ ሽቅል ቱ፣ የምክን ዲብ ለዐላቱ፣ አዜ ላኪን እስክ ዲበ ምተሐት ለህለየ ነኣሽ ሕክምናታት እትሊ አብደዮት ናይ ሕማም ቲቢ እንደ በገሰየ፣ ዲብ አይ ሕክምና ሕማም ቲቢ እግል ልርከባት ልጅሀደ ለህለየ፣ ወምኑ ወተሓትመ ህዬ ዲብ ደረጀት ናይ አጋር ሐኪም ንበሉ ወላ direct observation treatment site ልበሀሎ disease promoters ልበሀሎመ ህዬ ሀለው፣ እሎም ወከይል ዲበ ድጌታት ለሀለው፣ ምኖም እንደ አባታ ተለጅሂድ ለሀላ፣ እሎም ለሳዱናቱ ብዝሓቱ ለአኑ፣ ዲበ እጅትማዕ እንደ ጌሰው ተእሂላት ለህይቦ፣ ምስለ እጅትማዕ እንደ ሰበት ነብሮ ሄኒ፣ ክእነ እምብል ለዐልነ ምን ክለ ሳምን ወለዐል ለልስአል ሀለ ምን ገብእ፣ እብ ኖሶም ዲብ ጀህ ሕክምነ ክም ክሰል ገይስ እብ ጀህት ናዮም ቱ ልወድዉ። ሕሙም ናይ ቲቢ ሀለ ምን ገብእ ሄኒ፣ ለሕክምና እግል ልብጸሕ ኢቃድር ምን ገብእ፣ እብ እደ ናዮም ደወ እግል ለሀቡ ለቃድሮ ቶም። እሎም አዜ ዲባ ለሀለ እግሎም ዶር ዐቢ ቱ ዲብ እሊ አብደዮት ናይ ቲቢ እግል ኒበል እንቀድር። ምን እሊ እንደ አስተብዴናቱ ሄኒ፣ ሕማም ቲቢ ለስትራክቸር ለጽቦጥ ለሀላ፣ ምን እሎም እንደ አስተብዴና እስከ ደውለት ወመይነ እሎም እንበጽሕ ዲብ ናሽናል እንበጽሕ በለቱ። እቶም ዲብ መርከዝ ክምሰል ልልእኮ፣ ዲብ መርከዝ ነትመርመረ፣ ሐቆሁመ ሄኒ ዲብ ከረን ልልእኮ መይነ ዓይነት መርመራታት ሀላ። አውመ ሄኒ ዲብ ምንኤነ ለዐል ሀለያ በህለት ዲብ ስትራክቸር ኢናህን ምገብእ። መመርሜሪታት ሀለያ፣ አዜ ለአታታያ እለን መመርሜሪታት እለን እግል ልብጻሕ ወምነ ማይክሮስኮፕ ለልበሀል ወለዐል ብዞሕ ዓይነት እግል ልርከበ ለቀድራ መረ ጥዉራት ለጋያ ወላ ኦር ባክቴርያ እግል ልስሐተ ለኢቀድር ዓይነት ማሽናትን እለን ዲበን እንደ ላክና ምስሎም እንደ ጻባጥና እስክ ደውለት ለንበአጻሕ ዲቡ ቱ በህለት ቱ። አዜ ለስትራክቸር እሊ እብ አማን ለዐውት ቱ እትሊ ወቅት ልትጋየስ ለሀላ ለአኑ ኩሉ ነፈር ዳርገ ዲብ እለ አብደዮት እሊ ለሸቅል ሀላ ወዲቡ ለትዕብ ለሀላ በህለት ቱ። እንሻላ ካመ ንጻበረ ለእስትቅራት ባጽሐመ ለህሌነ ሄኒ ለ2030 ነብዴ እንቀድር እንሻላ። እንሻላ። ተማም፣ ለውቀት እት አርድየት ለሀለ ሽቁል ዝያድ እግሉ እግል ነሀቦ እንደ እንቤ ቱ ኢኮን፣ ለመትመዳድ ከፎ ክምሰል መስል ናይ ለሸክል ናይ ውዛረት ዓፍየት። እግል መሰል አዜ ከፎ እግል ትሽረሐ ቀድር እሎም ለዲብ ተሐት ለህለው፣ ተሐት ዲብ እምብል ምስለ ሕሙም ምን ቅሩብ ለህለው፣ ተዐድ ለህለው፣ መ ወደ ህለው ከፎ ቶም ለልትጻበጦ ምስለ ለዐል ዲብ አክር ለህለ። እሎም ለ disease promoters እምብሎም ለህሌና። አይወ። ህቶም ዶር ናዮም ዐቢ ቱ እትሊ ሽቅል እሊ፣ ክማ እብለ ለጸንሐኮ፣ የምክን ለሕሙም መተዋስል እግል ሕክምነ እግል ጊስ ሪም ጋብእ ገብእ፣ ሪመት ቱ ገብእ፣ አውመ ሄኒ ዲበ መጽል ሰከፍ ጋብእ ገብእ፣ ጄራኑ ሐቆ ገአ ከኒን እብ እዴሁ ቱ ለህይቡ። ዲበ ደዋይሕ ቶም ክል ዶል ምስለ እጅትማዕ መትነይነ ወለዐል ምስሉ ሰበት ልትራከቡ ላሊ ወአምዕል ተእሂላት ለህይቦ፣ ዲብ ለትፈናተ አካናት ማእቶት ቱ ወላ ገሌ እጅትማዕ ብዞሕ አዳም ልትአከብ ዲቡ፣ ዲቡ እንደ ፈግረው። መራቀበት ናይና ቶም በህለት ቱ። ዝያድ ዲበ ሸቅል ዐባይ ዐውቴ ለህሌት እግሎም ቱ። ነፈር እንደ ጠርጠረው ልግበእ ወለ እብ ካልእ ጀሀት እብ ናይና ሕማም ቲቢ እንደ ጸንሐ ዲቡ ሐቆ መጽአ፣ እትሊ ወቅት ላዝም መጽእ ለሀላ፣ አዜ ልትአታትል ለሀላ፣ እሊመ እግለ ዓኢለት ናዩ ክለ እግለ ፋሚሊ ልንበላ መርመራ ገብእ እግለ፣ አሺር ለቡ ወአሺር ለለቡ ሄኒ ደዋ ሀላ ሴድያይ እግሉ ነስእ በህለት ቱ። ደዋ ክም መከላከሊ። እሊመ ሄኒ ዲበ ተረት ናይመ ዐባይ ተ፣ ለአኑ ገሌ ገሌ ሀለው ሄና የሐመምና እንደ ኢነሐምም ከፎ እግል ንንስእ እንቀድር ልብሎ ሀለው። እትለመ ሄኒ እሎም እግል ለተአምኖ፣ እሎም እግል ልሳጅዖ ዶር ናዮም ዐቢ ቱ። እሎም እምብሎም ለህሌና disease promoters ልበሀሎ በህለት ቱ። ወካይል ዓፍየት ናይ ወካይል ዐዶታት ዓፍየት ወጋይር ሐኪም ናይ ቲቢ ለልትበሀሎ ቶም። እሎም አዜ ዶር ናዮም ዐቢ ቱ። እተ ለልእኮመ ሄኒ ርኤና ምን ገብእ፣ የምክን ዲበ ደረጀት ደውለትና ርኤና ምን ገብእ፣ እሎም ዐደድ ናዮም እስክ 600 እግል ልብጸሕ ቀድር። ልወድዉ ለሀለው ተረት ዐቢ ቱ፣ ሸቁ ለሀለው እብ ደረጀት ዞባ ዐንሰበ ርኤና ምን ገብእ፣ ዳርጋ 110 ነፈር ለገብአ ሀለው ገና፣ እሎም ወካይል እሎም፣ አው ሄኒ እሎም አጋር ሐኪም 110 ለገብአ ሀለው ገና። ምን እሎም ዲብ ሐልፈት ሰነት ዲብ 2022፣ 2023፣ 501 ነፈር ቶም ዲብ መርከዝ ዓፍየት እንደ ለአከው መርመረ እግል ሊደው ለቃድረው። እሊ እንርኢ እንደ ህሌና ቃሊል ኢኮኒ። ካልእ ምነ ህቶም ለለአከው ቲቢ ለጸንሐ ዲቦም ዐለው። ህቶም እንደ ለአከዎም ገበይ ናዮም እንደ መጽአውነ ቲቢ ለትረከበ ዲቦም ዐለው። አዜ እሎም ተረት ናዮም ዐባይ ተ እግል ኒበል እንቀድር። ሄኒ ብእምኔቱ መስተባል መክብዳ እጅትማዕ ለፋግረው ምን አዳም ወለአሽባ እግል ልክተብ ወእግል ልቅራ ለቃድር ዓይነት አዳም ቱ ለክምሰሉ ለወዴ። ምነ እምኔቱ መስተባል ቴኒ ዳርገ ለሸቁ እግልና ለህለው በህለት ቱ። እሎም አዜ ዳርገ እብ አማን እግል ልትሐመዶ ለወጅቦም ጅማዐት ቶም። እብ መባደረት ኖሶም ቶም ወላ ሐቴ መባደረት ናይ ኖሶም ቱ፣ እሊ በስ እግል ሸዐብና እንደ ቤለው ለከድሞ ቶም። ተማም። አዜ ዲብ ደረጀት ሐዮት ንምጸእ። እሎም ለልትረከቦ ለህለው ቲቢ ለብእቶም እበ ገበይ ኖሶም ዲብ ሕክምና ለመጽአው ልግብኡ፣ ወእብ ገበይ እሎም ወካይል ዓፍየት ለመጽአው ልግብኡ፣ ቲቢ ክምሰል ብእቶም ክምሰል ተአመረው ለደረጀት ሐዮት አክል አይ ተ? ደረጀት ሐዮት ናዮም ዳርጋ ግሩም ተ። ተማም ህሌነ እትሊ ወቅት እሊ እግል ኒበል እንቀድር። እብ ደረጀት ደውለት ርኤና ምን ገብእ፣ 94 ምእታይት ቱ ለትሪትመንት ሳክሰስ ልበል በህለት ደረጀት ሐዮት ናዮም። እናመ ለተባቤት እሊ እብ ደረጀት ዞባ ዐንሰባ ርኤና ምን ገብእ፣ 90 ምእታይት እትለ ሰነት ለሐልፈ ብጻሕ ለሀላ፣ ወምነ በዲር ለዐለ ሰኖታት ብዞሕ ትውሱክ ለሀላ፣ ወአማን ለተባቤት እሊ። አዜ ቲቢ በአማን ክምሰል ተሐዬት እግል ትሸህድ ለትቀድር። ለአዳም ላኪን ክምሰልሁ ለአምን ለሸዐብ፣ ለፈሀም ናይለ ሸዐብ ከፎ ሀለ? አይወ፣ ዲብለ አዜ ዐባይ አርእስታ የምክን ምስለ በዲር እንርኢ ለዐልነ ርኤነ ምን ገብእ፣ አዜ ሕነ ብዘሕ ይዐሬነ እቡኑ፣ ላኪን ከም ልዳገም እግልነ፣ በዲር ሕማም ቲቢ ብዘሕ እሊ ለገአ ዓይነት ሕማም ቱ ለዐለ፣ ክምሰል ቀየት ለሕማም ወክምሰል መረ እሊ ለገአ ሕማም ቱ ለዐለ። ነፈር ሕማም ቲቢ ሐቆ ትረከበ ዲቡ፣ ሰቀብ እሊቱ ለነድድ ዲቡ፣ ምን አዳም ለልትፈንቴ ወእሊታት ደረጀት ብጽሕ ለዐለ። ምነ ላኪን እትሊ ወቅት እሊ ዲብ ሔሰ ደረጀት ሸዐብነ ለሀለ እግል ኒበል እንቀድር። እስክ አዜ ለተርፌነ ሀለ፣ የምክን 25 ምእታይት እግል ኒበል እንቀድር ወለ ገሌ ለተርፌነ ሀለ። ዲቡ እንዴ ኢገብእ ለሀለ፣ እሎም አዜ የምክን እሻረት ናይ ሕማም ቲቢ እንዴ ረአው ዲብ ሕክምነ እግል ልቅረቦ ለኢቀድሮ፣ ለአኑ እሊ ሕሳብ እሊ ሐንገሎም ሰበት ሀለ፣ ሕማም ቲቢ ከመ ዎሮ ውርስ ለተሐላልፍ ዓይነት ሕማም ሰበት መስሎም፣ ወለ እሻረት ናይ ሕክምነ ናይ ሕማም ቲቢ ስኤለት እንዴ ብዲቦም፣ ምን ክለ ሳምን ወለዐል እንዴ ልስእሎ፣ ትሉሉይ ስኤለት እንዴ ሀለ ዲቦም፣ ዲብ ሐኪም እግል ልቅረቦ ኢለሐዙኒ። ወላ ሐኪም እንዴ ጊስከ፣ ሆ መርመረ እንዴ ወዴከ ዓፍየትከ ኢተአክድ ቴልከ ምን ገብእ፣ የምክን እበ ለመጽአከ በለት ምን እሎም ዶተስፕሮሞቶስ ልንብሎም፣ ምኖም ለቀርብ ዲብነ ርእቶታት። አነ ቲቢ አለብዬኒ፣ ቲቢ ዛተ ዲብ ናይነ እሙ ለዓልየትነ ህሌት፣ ዲብ ምሉ ቀቢለትነ ሕማም ኢነአምርኒ ለልብል ዓይነት ፈሀም። አዜ እሊ ምን ለአፍህመከ ሕማም ቲቢ ክመ ውርስ ለተሐላልፍ መስሎም ለሀላ። አውመ ህነ እግሉ እንዴ ሐረዩ ለሐመሙ ለሀላቱ መስሉ እግል ነፈር እሊ። ላኪን ክምሰል እንዴ ገብእ ሕማም ቲቢ ውርስ ለተሐላልፍ ሕማም ኢኮኒኒ፣ ከመ እምብሉ ለጸንሐነ ዲብ ክልነ ሀላ። በስ እሊ በክት ናያ እሊ መስምሰ ልጸበር ሰበት እሊ በክት ልብ ሌጣቱ እግል ልርከብ ለልጸበር ዲብና በክት ሐቆ ራክበ ክነ ግን ሕመም ሞቱ በለቱ። እቱ ሰበቱ አዜ ለአዳም እሊ ፋሚሊ እንዳ ትበርከ ምኑ ዲብ ክል ሳምን ወለዐል ምነ ትሉሉይ ስእለት ወድጋ ምን ገብእ አው ሸይር ናይ ሕማም ቲቢ ልደጋ ምን ገብእ ዲብ መርከዝ ዓፍየት እንዴ ጌሰ እግል ልትመርመር ሀለ እግሉ። አዜ ከማ ብለ ለጸንሐኮ ለአዳም ለፋም ናዩ ገሌሁ ክምሰልሁ ትለሀላ። አስክ አዜ አነ ብሮንካይት ብዬ፣ አዝማታ፣ በሩደት ብቼ ገሌ እንደ ቤለ ለአመሳምስ ዲብ ከደኑ ባለት ተርሖ በረት ኖስ ዲያግኖስ ነዳኖስ ለፈርደ ዲብ በረ። ሕክምና እንደ ጌሳ መርመረ ናይ ቲቢ እግል ኢሊዴት እለ። አውመ የኔ ዲብለ ናይ ፕራይቬት ለጋ ናይ ትጃርያት ፈርማሲታት እንደ ጌሳ ምኑ ለልዛበዩ ዓይነት ከኒን ሀላ ከራሞክሲሊን ወግለ ለመስል እግሉ ሌጣቱ ልነስኦ። እግልሚ አዜ እሊ እብለት ተሐይ መስሎም ለጠልገ ሕማም ቲቢ እብለ ለሐይ ኮኒን ለናይ ሕማም ናዩ አይ ደዋ ናዩ ዕላማ ቡ ወናዩ ታርጌት ብቱ። ህቶም ላኪን ክምሰል መስሎም፣ ተ ሐኪም እግል ኢሊገሶ ክና ሕማም ቲቢ ሰበት ክምሰል ዓይነት ሕሳብ ሀለቶም ገሌሆም ዲቡ እግል ልምጽኡከ ኢቀድሮኒ። አዜ ናይ እሎምመ ዲቡ ቱ ለስክ አዜ ለእንከድም ለህሌና፣ ዲብ ገሌ ገሌ አማክን በህለት ቱ፣ ገሌ ገሌ ሸዐብ ክምሰል ዓይነት ሀላ። እሌመ ህነ እንሻላህ እግል ልብዴቱ እሊ እንወዴ ለህሌና፣ ለአኑ ሕማም ቲቢ ዓዲ ሕማም ክምሰልቱ እግል እመን በዲቡ በህለት ቱ። ለፈርሀት አስክ እለ ፋግረት ይሀሌት። አይወ፣ ገሌ ገሌ መጅተማዕ አስክ ለፈርሀት ህሌት ዲቦም ናያ ሕማም ቲቢ። ለአኑ መወስል ሕማም ቲቢ ከመ እምብለ ለጸንሐነ፣ ሐቆ ቲቢ ሀለ ዲብከ በህለ፣ ውርስ ለተሐላለፈ ሕማም ሰበት መስሉ፣ ምን አዳም ለተሐበዐ ወከጅል ወገሌ፣ ጥርአን ወገሌታት እበ አዳም ሰበት ቀርብ ዲቡ፣ ቴቱመ ኢናማኑ እበ ሐተ ጀህት ተርያ እንደሌከ፣ ለአዳም ገሌሁ ክምሰሉ ልባክሉ ሀለች ማለት በ ወለ ገሌ ገሌ ክምሰሉ ሰበት ዐለ በዲር፣ ወአዜመ ገሌሁ ክምሰል ዓይነት ፈሀም ለሀለቱ እግል ሀለ ቀድር። እነ አዳም እለ ናይ ጀማዐት እለ ቲቢ በዲበ ንጠንቀቅ ምነ ወገሌ እንደ ቤለ ወለ ልወዱ እግል ሀሉ ቀድሮ። ቱማ ሳድፉ ለሀለ እግል ልግበእ ቀድር። አዜ ላኪን ኩሉ ክምሰሉ ለሐስብ ለሀለ ልግበእ ወለ ለክምሰሉ ጀሪ ዲብ ለሀላ ምን ኩሉ እግል ልትነጀ ሕማም ቲቢ ዓዲ ክምሰልቱ ውርስ ምን ውርስ ወምን በረ ለትገ ዓይነት ሕማም ክምሰልቱ እንዳ ፈሀመ ዓዲ ሕማም ለሐመሞ ወለሐዩ ምኑ እንደ ሐየካመ ሄነ ሐቆ ካልእ መረት ለዕድል ልራክበክ ልረከበከ ክም ቀድር እግል ልፍሀም በዲቡ በህለት ቱ። ዲብለ አዜ እግል ልትፈረህ ለብእቱ ለአዳም ቲቢ ክምሰል ብእቱ ሐቆ ተአመረ ወደዋ ክምሰል አንበተ እንዴ ኢገብእ፣ በዲሩ ቲቢ ዲብ ብእቱ ላኪን እንዴ ኢልትአመር ለሓልፍ እግል ኢለዐሌቱ እግል ልትፈረህ ብእቱ። ከዲብላ ሚ ሐብረ እግል ተሀብ ተሐዘ? አይወ፣ ለአዳም በዲሩ ቱ ለትከደን ነፈር ለሀላ። እለ ፈርሀት እለ ሰበት ብዲቡ ወላ ሕማም ቲቢ እነ ትረከበ ዲቡመ ዲብ ሐኪም እነ መጽአ ደዋ እግል ልንሰእ እግሉ ለከጅሎ። ለአዳም ሰበት ለርእዩ አሰቦ አሰቦ የምክን ዲብለ ለሐልፈት ሰነት እብ ደረጀት ደውለት ሪሰርች ጋይስ ዐለት፣ ጽናዕት በለቱ ሕፍዝ ጋይስ ዐለት። አዜ ዲባ ስዋላት ትሰአሎም ግልና ዛቱ ናይ ሕሙማም ናይ ቲቢ ለዐለው ትሰአሎም፣ ወላ ሐተ ለሕማም ናይ ቲቢ ሐቆ ትረከበ ዲቦም፣ ዲባ ዕያል ናዮምመ አዳም እንደ ሐረው ቱ ለለስኡሉ። እሊ ሕማም እሊ ጸንሐ ዲብ እግል ልበሎ፣ ወእሊ ሕማም እሊ እቱ እግሉ ለከጅል ለሀለ። ምስጢር ለላቀቡ እግሉ ምነ ዔላት ናይ ልግበእ፣ ወለ ምነ ካልእ አዳም ዛት በረ ለሀለው፣ ምነ እጅትማዕ፣ ምነ ቤቱ፣ ምነ በረ ለሀለ አዳም ምስጢር ለላቀቡ እግሉ ዓይነት አዳም። እንደ ሐረ እግሉ ክምሰል ለስእሉ በልሰ ለዐሉ በህለት ቱ፣ ለበዝሐው ዳርገ ክምሰሉ ትበልሶ እግልና ለዐሉ። አዜ ህቱታት ሰበት ሀላ፣ ምን በረ በዲሩ ለአዳም ዲበ ደሐን ነገር ለእምብሉ ዲቡ እግል ፈሀም ሀላ እግሉ። ምን እሊ ሕማም እሊ፣ ሕማም እሊ ዓዲ ክምሰል ቱ። ወእብ ካስ እትል ወዮም ባጽሕ ለሀላ ምስል ተክኖሎጂ፣ ተጥዊር ወሰቃፈት ሕማም ቲቢ፣ ነዐም፣ አኪደት ለአለበ እግል ልብዴ ለቀድር ዓይነት ሕማም ቱ። ደዋሁ እሙር ደዋሁ በአይ ሓለት መሻቂት ናይ መመርመሪታቱ ርኤነ ምን ገብእ የምክን ነፈር ዲብ አክር ምድር እንደ ሀላ፣ ለእብ ገበይ ናይ ውዛረት ዓፍየት በለቱ ዲቡ እንደ ትረአ ሕማም መርመረ ናዩ ምን ማይክሮስኮፕ ለዐለ ዓይነት ማሽናት ብዝሓት ሀለያ ዲብ ዞበ ለልትረከበ ዲብ እንሰር ዲብ አስመራ ዲብ ናሽናል ሀለያ ዲብ ደውለት እንሰር ለሀለያ እሊታት ህቱ ዲቡ እንቱ ለእንሰር እግል ሰለጥ እግሉ ለቀድር ትል። ተዐዱ ዲብ እንቱ ዲብ ቤት እንቱ መርመራሁ እንሰር መርመራት እንደ እንሰር ሐልፈ እግል ሰለጥ እግሉ ለቀድር። ላኪን ለሀለ ሔሰት ዓይነት መርመራ በንደ ልትርኤ እግሉ በህለት ቱ። ከምስል እሊ አዜ ብጽሕ ለሀላ፣ ከመ ብለ ለጸንሐኮ፣ ባክቴርያ ወላ ሐቴ እግል ልስሐተ ለኢቀድር የምክን ማይክሮስኮፕ ገአት ምን ገብእ፣ ኦሮ ክልኦት ባክቴርያ እግል ትስሐቶም ቀድር፣ የምክን ክም አዳም ተትዕበ ወማይ ነገር መሻክል ልሳትፈከ ቀድር፣ ናይከ እግል ልግበእ ቀድር፣ ወለ ናይ ማይክሮስኮፕ አው ናይ ማሽን እግል ትስሐቶም ቀድር። እግሎም እግል ትስሐት ለኢትቀድር ዓይነት ማሽናት፣ ወእብ ደረጀት ዐለም ርኤናሆም ገብእ ዛተ አስክ ምስልከ ለትገይስ እበን። ለልትሐረከ። ለትሐረከ ዓይነት ማሽናት ብጽሕ ለሀላ፣ ምስል እሊ ብጽሕ ለሀላ ሰቃፈት ወተጥዊር እንደ ትነፈዐነ እቡ፣ ሕማም ቲቢ እግል ልብዴ ክምሰል ቱ ሌጠ አዳም እግል ልፍሀም ዲበ። ለልትፈረህ ለአለቡ ሕማም፣ ዓዲ ሕማም ክምሰል ግንፋዕ እንደ ሐሰብናሁ። እግል መተቅብለት ተለፎን እግል ነህቦም እግል ልሻርኮ። ሓይሳም ወሓይሳት በርናምጅ ገለብ ደሐን ታብዕ ለህሌኩም። ዲብ እሊ በርናምጅ እግል ትሻርኮ፣ ተለፎናት እግል አስእለኩም። 12 24 54 ወ12 24 74 እግል እድገመኩም፣ 12 24 54 ወ12 24 74 ቱ እንደ እተሰልኩም እግል ሳልሕ እግል ትሰአሎ ትቀድሮ ወረአይኩም እግል ተህቦ ወምክርኩም ወሐብሬኩም እግል ተህቦ ትቀድሮ። ተማም፣ እሊ ደዋ ልግባእ፣ መርመረ ልግባእ፣ ናይ ቲቢ እብልሃቱ ለልትሀየብ። ወክመ ለትበ እተ ቤቱ ዲብ እንቱ ለትወቀለ መርመረ እንደ ገብአሉ፣ እንደ ተአከዳቱ ህይ ለልትአንበት እሉ ደዋ። ዲብለ አዜ ዲበ አተላለዮቱ፣ ዲብለ መትሐሰር ከፎ ህሌነ ወሰኒ ተሐሰረ ወአትካረመ ምን ገብአ ህይ ለመደረት ከፎታ ወእክል ኢልትረአ ዲብ ፍዕል። አይወ፣ አዜ ዲብለ ለሕማም ሐቆ ሀለ ዲብከ ቴልከው፣ ዲብለ አዜ ለአዳም ደሐንቱ፣ ባለ ሳትፈነ በለቱ፣ ሕማም እለ ሀለ ዲብከ ሐቆ ቴልከው፣ እግል ሕማም አዜ ተወቀት እሊ ለደዋሁ እግል ልንሰእ ለትከበቱ ለነ ተትሐዘ ዓፍየት ሌጣት እንደ ቤለ እግል ልንሰእ ቃድር። ላኪን ዲብ ምግብ ሀላ ክመ ብለ ለጸንሐኮ፣ ሐቴ መተዋሰል ዲብ ሕክምና እንደ መጸው ክምሰሉ ደዋ እግል ልንሰኡ ለአዳም ለዮም ኢልርእዮም ገሌ ክእነ ብቶም ናይ ኤች አይ ቪ ብዲቦም ወክእነ ብዲቦም ገሌ እንደ ቤለ አዳም ሰበት እሊ ወድዮም ሐቴ ታ እግሎም ሐሊታ። ካልእ ምስለ ናይ ዲብ መሕበር በለቱ ምስለ እይ ሓለቶም እግል ለትሐረኮ ሐዘው ምን ገብእ ለደዋ ዲቦም እግል ልጽበጡ ለሐዙ ዲብለ ትላዘ ሽባህ እሊ ወዱና ደዋ ዲብ ቤት እግል ልንስኦ ወካነ ከርት ንትሐረኮ እንተ ሀለው ክል ዶል ደዋሆም ክል ዶል ምስሎም ባኖም እግል ልንስኡ እት ቤቶም ሌጣ ተ ለሐዙ። እለ ላኪን ግናምረ ለብትና ሕማም ቲቢ ደዋሁ ልክ ዋላ በአቃን ናይካ ቱ ልትነስኡ፣ ከባደት ናዩ ቱ ልትነሰእ። ምና ከባደት ዲበ ለሀላ ለትወሱን ዐለ የምክን ሰለስ ከኒነት ጋም ገብእ፣ ክልኤ ከረ ምን ገብእ፣ ለሕማም እግል ልትላመድ ቀድር። ለአኑ እለ ሳልሰይተ ከኒነት እግል ቲዶ ለዐለት እግለ ተረት ናዩ ሸቅለ ሰበት ኢሸቄት አው መህኒቱ ሰበት ኢነስአ፣ ክልኤ ሰበት ነስአ፣ ለተቅቱል ለዐለ እግለ ባክቴርያ ዲብ ነፍሱ ለአትራበ ሀለ በለቱ፣ ነፍሱ ለአባዕዘ ሀለ በለቱ። አዜ እሊታ ሰበት ሀላ ቤቱ ነስአ ምን ገብእ እግል ልትረአሶ ቀድር። አው እብ ካልእ መሻክል የምክን አጀኒት ነፍሱ እግል ልትልብ ቀድር ደዋ። እቱ ሰበት ሀላ ደዋ ናዩ ዲብ ሕክምና ሌጣ ተ ልትነሰእ። አዜቶም ሽብያ ለናይ ሕክምና እግሎም ክም ጨቀጥ እግሎም ተ። ላኪን ለሔሰት ፍገሪት ቴነ ትትረከብ ምነ ለልት በለቱ። ምነ ቀደም እሊ ለሀላ ዲብ ሕክምና እንደ መጽአ ደዋሁ እግል ልንሰእ 6 ሽሁር መተዋሰል ሰበት ነስኡ። እምበል ምሽክለት ቱ ለሐዬ ለሀለ በህለት ቱ። አዜ ዲብነ ሐዮቱ። ዲብ ሕክምና እንደ መጸው ቱ ለነስኡ ወለ ዲብ ቤቶም እንደ መጸው ቶም ለለህዩቦም? ዲብ ሕክምና ለቅሩብ ለገው ዲብ ሕክምና ነስኦ፣ ወረይም ለገው ሄነ እግል እሎም ወከይል እሎም ቶም ለአዶ ስፖንሰር ሰውን አጋር ሐኪም ናይ ቲቢ እምብሎም ህሌነ፣ እንደ መጸው ቱ ለህይቦም በህለት ቱ። ልርእዎም ነስአው ሚ ነስአው? አይወ፣ ነስአው እንዴ ነስአው ኖሶም ቱ ለራቅቦም። ከም ከኒነት ነስአ፣ ኖሶም ቱ ለህይቦም ቱ በህለት ቱ። አዜ ዲብ እብልሃ ወእብልሃ ተማትመ ጸንሐከ፣ ሐዲስ አብሳር ናይ ፈረጎት ቲቢ ለተአታታ መ ሀላ? አይወ፣ ክም እምብሉ ለጸነና፣ ዲብ እሊ ወቅት እሊ ብዝሐት ቱ ተአታተለ ማሽናት፣ ማሽናት ብዝሐት ተአታተለ፣ GeneXpert እንብላ፣ genetic material እብ DNA ሌጠ ለሸቄ በህለት ቱ፣ ወለ ለባክቴርያ ለሀሌ ለሀሌ ቤከስስ DNA ናዩ ሌጠ ለተሐሴ አግላ። እለን ዓይነት ማሽናት ሀለ፣ እለን ዲብ ዞባ ደረጀት ለሀለ፣ ላኪን እንሻላ እስክ ናይ ዞባታት ዲበ መርከዝ ዓፍያት ዲብ ንኡሳን ዞባታት እግል ልብጽሐ ዲበ ምዴርያት እግል ልትከረየ መደብ ለሀለ እግለን ቱ ወእንቡታት ሀለ ከማን እለን ለሔሰያ ማሽናት ለእምብለን ተን እብ ለትወቀለ ደረጀ እንተ ተኔን ማጸ ለሀለ ከማ እብለ ለጸናሕኮ የምክን በዲር ለዐለት six color አው ሜነ ስስ color ለባት፣ ስስ ሕብር ለባት ሌጣት ለዐለት እተ፣ ላኪን ዲብ 10 color ለቡ ለዓይነት ዲቡ ጠወርት ህለት ላዘ እግል ምትነፌ ለሕማም ሀለ ሚ ሀለ ሌጠ እንዴ ገብእ ሀለ ምን ገብእ ሄነ እለ ነፈር እሊ ለደዋ ነስኡ አው ደዋ ናስእ ከም ገብእ ቀደም እለ ማ ዓይነት መትላማድ ርኡይ ቱ፣ ምን ዓይናተ ደዋ ለዓይናታት ደዋ ብዝሐ ቱ፣ ምኑም ዓይነት መትላማድ ርኡይ ቱ፣ ሄነ ሙባሽር ምስለ እሊ ቱ ለተፈግሩ ምስለ እሊ፣ ምስለ ፍገሪት ናዩ፣ አውመ ሄነ ነፈር እንደ ነስእ ዐላ ዲብ ምግብ እግል ከልስ እንደ ብል፣ እሻረት ናይ ለሕማም ረከብከ ወዲብ ምን ገብእ፣ ለደዋ ተ መሻክል ምስል ሀለ እንዴ ቴልከ ተሀምከ ምን ገብእ፣ እበ እንተ check ለትወዴ መሰለት ቱ። ምናን ወለዐልማ culture ልትበህል ወገሌ ሀላ፣ እለን ላኪን ለሔሰ ልትበህላ ዘት ልወቀት እሊ መጽእ ለሀላ ወዲብ ክለን እግል ልብጽሐ መደብ ጽቡጥ እግለን ለሀለ ዲብ ምዴርያት ነትከረያ እግል ልሽቀያ ለቃድራተን። ካልእ ቀደም እላ ለኢዐላ ዲብ እላ 2023 ለአንበታ ሀላ ዲብ ደውለትናመ አጀኒት ናሽ ሀለው ምትሐት ዕምር አጀኒት እንዴ ሰዐለው ጥፈት እግል ለምጽእ ቀድሮኒ። እንዴ ሰዐለው ጥፈት ናዮም ሰበት ለሆጣ እሊ ለሆጥ ለህለው ባክቴርያ እብ ሽን ከደን ናዮም ለትረከበ ዲብ መዓል ለወዓላ ወእብ ሽን ከደን ናዮም ክምሰል ተአከድነ ገብአ እንሸቄ እበ ለህሌነ ለአንባትና ቡት እሊመ። ለአኑ የምክን ምስል process ናይ digestion system ብዙሕ ሰበት ቱ፣ ገሌ effect እግል ለምጽእ ዲቡ ቀድር ለባክቴርያ እቡ እንዴ ትወሐጠ አስክ ደረጀት ሽን በጽሕ፣ ገሌ ተእሲር እግል ልምጸእ ቱ ቀድር፣ ላኪን እስክ አዜ ሰበት ጸንሐ ዲቡ ወአንባትና ቡ ዲብ ደውለትነ ወእሊመ ሐዲስ ለተአታቱ እሊመ ኦሮ ዕድል ቱ፣ አዳም በዲር አጀኒት ነኣይሽ ዲብ ከረ መስተሽፋት ዐቢ እንዴ ጌሰ ለልትረገዙ እበር ዐለ፣ እሊ እበር እሊ እንዴ ትረገዘው ቱ ለልትሸግብ እቶም ወሐቆ ለተአከዱ ምኖም ዐለው። አዜ ላኪን ወለ እብ ሽን ከደን ናዩ ተአከውን እንዴ ሀለ ክም እምበለ ለሄነ ብለ ማሽን እለ ሰበት ለትርእ ብለ ናይ GeneXpert እት ምዴርያት እንዴ ሀለ እግል ልግበእ ለቃድር ቱ። ተማም፣ ግና አቅብላቱ ተለፎን ግንከበት። ሀሎ። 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 መርሐባ፣ ተቀልቀልቱ። መርሐባ። አልሐምዱሊላህ። አኽባርኩም? መርሐባ፣ መን? ዶክተር ሳልሕ። መርሐባ። ሳልሕ ዑስማን ፈርቅሳዋይ። ዶክተር ሳልሕ፣ ትፈደል ሳልሕ። ሳልሕ ዑስማን ፈርቅሳዋይ። እግል ዶክተር ሳልሕ ምን ዲበ ለሐዴኮ? አይወ። ዲብለ ናይ ቲቢ እግል ንትሃጌ ጸንሐን። አይወ፣ ከናይ ቲቢ ዲብ ኦሮት ነፈር እንዳ ሐመ ዲቦም ጂራን ዲብ እስረት እቱ። አይወ፣ እተ ምስሉ ለህለው ጀማዐት አው ኩሎም ምስሉ ለህለው ኩሎም ማዕረፍ ፍሕት ይገበት እግሎም። በኑ እግል ፍሕት እንደ ገበት ምክጅ ወይነ ገበት ሀየበ ምን ገብእ። ወለጀማዐት ለምስሉ ለህለው ደዋ ኢነስኦ ምን ገብእ፣ ምን መሻክል እግል ለምጠው እግልሚ ህኔ ደዋ እግል ልንሰኦ ይቀድረዋለ። ተማም፣ ሹክረን ሳልሕ፣ ዶክተር ሳልሕ። ሰዋል ቤለ። ዲብ ሐተ ዓይለት ኦሮ ነፈር ቲቢ ትረከበት ዲቡ። ለምስሉ ህለው ሐቆ ኢዳወው አው መርመረ ኢገብአ እሎም ምን ገብእ ለመጽእ ደረር ሚ ቱ? አይወ፣ ለአዘግ ልበለ ለሐዘ ለዐልኮ ቴትመ ሻብ ገብአ መዛክርዩ። ሹክረን ለሰዋሉ። ለነፈር ሐቆ ሕማም ቲቢ ትረከበ ዲቡ ክማ እምብለ ለጸንሐት ልወቀት እሊ 80 ምን ምእት ለናይ ሸንቡት ቲቢ ተ ለእኪት እሊ እምብሌነ። አዜ ነፈር መርመራ ናይ ጥፈት እንደ ወዳ እብ ጥፈት ሐቆ ተአከደት ለቲቢ ናዩ ዲባ ዓይለት ናዩ ምስሉ ለሀለው በህለት ቱ፣ ኩሎም ምስሉ ለራኩባም ምን 48 ሰዓት ለዐል ሩኩባም ምስሉ ገብኦ ምን ገብእ፣ እለ ዓይለት እለ ክላ ምስል መርመረ ገብእ እግላ። አዜ እሻረት ለብቱ መርመረ ናይ ጥፈት ገብእ እግሉ ጸንሐ ዲቡ ምን ገብእ ደዋሁ ለአነብት ምስል ለሕመሙ ለህይብ ሀለቱ። ኢጸንሐ ዲቡ ምን ገብእ ህኒ መከላከል ሀላ። መከላከል ዲብ ደረጀት ክልኤ ከፎልቱ ምን ዕምር 12 ሰነት ተሐት ለነስኡ በይኖም ወምን 12 ለዐል ለነስኡመ ህኒ ዕምራም ምን 12 ለዐል ለጋማ በኖም በለቱ እግል 28 ሰነት ቱ ለነስኡ ለዐበይ። እሊ መከላከል እሊ ቱ ለነሲ። እሊ መከላከል እሊ እግል ኩሎም ዓይነት ቱ ለነስኡ ወላ ሐቴ የምክን ጅነ ንኡሽ አይወደ ሐቴ ዮም ንበል ወላ ክልኤ ዮም፣ ዮም ለትወለደ መጋም ገብእ ዲባ ዕያል ክምሰሉ ዓይነት እሊ ሕማም እሊ ሀለ ምን ገብእ፣ ዲብ ዋልዴኑ ልግበእ፣ ዲብ ሐቡ ገሌ፣ ምስል ሴመቱ ወምስል ገሌ ሰበት ኢተርፉ፣ ወእሊ ሕማም እሊ እብ ትንፋስ ለተዐዳዴ ወተሐላለፍ ሕማም ሰበት ቱ፣ እሊ ጅና እሊመ ህኒ እሊ ከኒን እሊ እግል ልንስኡ ቀድር በህለት ቱ። ምስለ ሜዛን ናይ እንደ ትረአ፣ እሊ ከኒን እሊ እንደ ነስአዩ፣ ሐተ ተእሲር ለወዲ ዲቡ አለቡኒ። አዜ እሊ ከኒን እሊ መንፈዐት ናዩ ሚ ተ እምበ ምን ገብእ፣ እሊ ሕበእ ለሀላ፣ ዲብ ከብድ ለሀላ፣ አውመ ህኒ ምነ ነፈር ሕሙም ሓልፍ እት ገአ ምን ገብእ፣ ባክቴርያ በህለት ቱ ሓልፍ እት ሀለ ምን ገብእ፣ እሊ ክምሰል ኢቀንጽ ለወድዩ፣ እተ አውቃት እሊ በህለት እሊ መከላከል እሊ። ዲብ ሐያት ሐቲ መረት ልትነሰእ፣ ለበዝሐ አዳም ክሉ እግል ልንሰእ ቀድር፣ ላኪን ገሌ ገሌ ሀለው እግል ልንሰኡ ኢቀድር የምክን። ክና መተዋስል ምስል አልኮል ለነብሮ ናይ መስተይ ወገሌታት ገአ ምን ገብእ ብዙሕ እግሎም ተእሲር ወቱቱ። ካሊመ ህኒ ዐምሳት ገት ምን ገብእ ለእም ወተዕያል ክምሰል ትረአ ሀለ ምን ገብእ እተ እግል ትንሰእ ቀድር፣ ላኪን ለሰለስ ሸህር ለአወላይ እንዴ ጻበረ ሀለ ነፈር ለሐኪም በህለቱ ተራቢሀ ሸርሐ ቋቴት እግል ትንሰእ ትቀድር ለከኒን። ክልኦት ዓይነት ከኒን ቱ እግል ትንሰእ ለትቀድር ህተ እባ ዕምርና፣ ላኪን ዐምሳት ሰበት ህሌት ለከኒን ኦሮ ተእሲር ናይ መስና ሰበት ወደ ዲበ ኦሮ ዓይነት ከኒን ቱ ልትዋስል ህተ በህለቱ። እግል ብዘሕ ለበድለ ወቀት እግል ፈትረት ስት አሽሁር እግል ለከኒን እሊ ህተ ልትዋስል። አዜ እሊ መከላከል እሊ እምብሉ ለህሌናመ ኦሮ ምን እሊ እት ወቅት እሊ ለተአታ ሐዲስ ለገብአ ዲብ ዐውቲ ነድእ ለሀለ ዓይነት ቱ። አክለይ ልትነሰእ? ዲባ ዐበይ ምን ዕምር 12 ሰነት ለዐል ለህለው እግል 28 አምዕል ቱ ለልትነሰእ። ዲባ ነኣይሽ ላኪን እግል ስስ ሸህር ቱ ለዋስል በህለት ቱ። ዲባ ነኣይሽ እግል ስስ ፈትረት ስስ ሸህር እግል ዋስል ቀድር። ተማም፣ ለውቃትና ገይሰ ለህ እንዴ ኢተምተምናሀ እግል ኢንሕለፍ። እሊ ቲቢ ዲብ ዐመሲ ወዲብ እም ጥባይ፣ ዲብ ዐምሳት ወዲብ እም ጥባይ ሚ ተእሲር በቱ በህለት ለአድውየት ሚ ተእሲር በቱ? አይወ፣ አዜ የምክን ለደዋ ዲበን ተእሲር እግል ለአምጽእ ኢቀድርኒ። ደዋ ናይ ቲቢ ዐምሳት ተሀሌ ወላ እንደ ወልደት ትጣቤ ተሀሌ ዲበ ተእሲር አለቡኒ። ላኪን ሚቱ ህታ ዐምሳት እንደ ህሌት ሐቲ ምና ኢምኖኮምፕሮማይዝ እንብሎ ኦመ ሄኒ ድዔፍና ናይ መከላከል ናይ ገሮብ ለበተ ሰበት ተ ለእም እብ ቲቢ አጊድ እግል ትጠቀ ቀድር። ህቱ ሰበት ቱ ደረጀት ደውለትና መርኤና ምን ገብእ እትሊ ወቀት እሊ ዐመሲ ክለን አውለውየት ነትሀየበን ዲባ እግል ከሽፍ ለመጽአ ዲብ ወቅት ክለን ዐመሲ ምን ተሐት አጀኒት ነኣይሽ ድዕፍነ ልብቶም ምን ሕክምና ከረ ጠልብ ለመሳዐደት ለነስኦ በህለቱ ናይ መድዓፍነ ሚዛኖም ተሐት ለገብአ። ሚዛኖም ተሐት ለገብአ ልግበእ ወለም ነኣይሽ እብ ከርያ ዲባ ለመጽኦ ዲብ ወቅት ኩሎም ናይ ቲቢ እሊ እንደ ጋግሎም ተ ለልሓልፎ ለትመርመረ ናይ ቲቢ ኩለ አሺር ቲቢ እንደ ገና ዲብ እምቦ ተ ለልሓልፎ እሊ ሰበት ሀለ። ላኪን ደዋ ናይ ቲቢ ዲብ ኩሎም ሐት እግል አምጽኦ ተእሲር አለቡን። ትንሰኦ ትቀድር ምሽክለት አለበ ወእም ጥባይመ እግል ትንሰኦ ትቀድር ምሽክለት አለቡን ማለት ቱ። ተማም። ዲብ ደንጎባ ለምልእከት እግል ተሓልፍ ተሐዘ ለሰዓትና ቀርብ ሰበት ሀለ። ክምሰለ እብለ ለጸንሐኩቱ፣ ሕማም ቲቢ ዓዲ ቱ፣ እግል ነሐማምነ ወእግል ነሐይ ምነ ለቀድር ሕማም ቱ፣ እትሊ ወቅት እሊ ምስል ብጽሕ ለሀለ ተጥዊር፣ ምስሉ ለብጽሕ ለሀለ ሰቃፈት ወተክኖሎጂ ዓዲ እግል ነብድዩ፣ እግል ልስረት ለቀድር ዓይነት ሕማም ቱ። ከአዜ አነ እግል በለ ለሐዜ፣ ሐቴ ምን ንዋይ እግል ልምጸእ ቀድር፣ ለኢፋል ሐሊብ ወለኢባሽለ ስገ ምን እግል ልምጸእ ቀድር። እሊ እብ ግቡ እግል ናፍለሕ፣ እብ ግሩም እግል ልፍሸል ወእብ ግሩም እግል ልፍለሕ ሀለ እግሉ። ካልእ ነፈር ሰዐለ ምን ገብእ፣ ትሉሉይ ምን ክለ ሳምን ወለዐል ሰዕለት ወዳ ሀለ ምን ገብእ፣ ሕክምና እንደ ጌሰ ከሽፍ እግል ሊደ መርመራ ናይ ጥፋት እንደ ወዳ ዓፍየት ናይ እግል ለአክድ ሐቲ ምኑ ለነስኡ ኢኮኒን። ወዲብ ዲብ ፈርማስየት ናይ ተጃረት ለአንጎገ አውመ ሄነት ከደን ርሖ እንደ ፈርዳያ፣ ኖስ እንደ ፈርዳያ ከአነ አዝመ ብዬ ወብሮንካይቲስ ብዬ ገለ በደል ልብል ዲብ ሕክምና እንደ ቀርበ ርሖ ዓፍየቱ እንደ አከደ እሊ ሕማም ህቱ ሳሚ ላለ ለሐኪም ምን ልብሉ ቱ። የምክን እግል ለሀለ ቱ ቃድር ኩለ ለሰዐለ ቲቢ ቱ በህለት ኢኮንን፣ ላኪን አውለውየት እግለ እንደ ወዳ ናጸ ምን ከህሌከ ምን ልትበህል ኢሕሳቱ። ሳልሰይት እግል በለ ለሐዜ፣ እሊ ሕማም ቲቢ ምስል ትንፋስ ለተአሳስር፣ እብ ስዕለት እግል ሕለፍ ቃድር፣ ትንፋስ እብ ሀጠሾት እብ ኩሉ እግል ሕለፍ ቃድር። እሊ ሰበት ሀለ፣ ኩሉ መጅተማዕነ በህለቱ እሊ እንደ ፈሀመ፣ ነፈር ለስዕል ሀለ ምን ገብእ፣ ወላ እግል ርሰ ቃፈቱ ለስዕል ሀለ ምን ገብእ፣ እንደ ፋግረ ምን እጅትማዕ እግል ልስዐል፣ ለሀጥሽ ሀለ ምን ገብእመ እንደ ፋግረ እግል ለሀጥሽ፣ እት ኩሉ በህለቱ፣ እብ ትንፋስ ለተሐላለፍ ሰበት ቱ፣ እተ ክብደ እጅትማዕ እት ፍድነ ቤላ እሊ ወደ ምን ገብእ እተ እጅትማዕ እግል ለሓልፉ ቱ። ወእግሎም ሄኒ ሰኔት ርእየት ኢኮን፣ ሰኔት ስምዓት ኢኮን፣ እንዴ ቃንጻ ምነ ክብድ አዳም ምን ልስአልከ አው ዲቡ ምን ለሀጥሽ፣ ለኢትቀደረቱ እበ ምን ገብእ መንዲል ምን ልትነፈዕ ለሔሳቱ እግል ለቀድር ማለት። ዲብ ልብአት ሸባቢ ከዘ፣ ክሱሰን ክእነ አዳም አካናት ብሩድ ዲበ ሀለ ምን ገብእ፣ አብያት ዳብእ፣ ሸባቢክ ዳብእ፣ ዲብ ተህውየት ህዬ ከፎ አይወ፣ አክለ ኢታለ መንፈዐት። ሀወ እግል ልትረከብ ሀለ እግሉ። ሐተ ወለ ነፈር ሕማም ቲቢ በህለቱ ምን ገብእ፣ ወለ ዲባ ነህይቡተ ወሐብሬ በህለት እተ ወቅቱ፣ ሐቴ አስክ ክልኤ ሳምን፣ ምን ክልኤ ሳምን ወለዐል ወለ ለደዋ ነስእ ሰበት ሀለ፣ ነቲጀት ናይ ደዋ ናይ አማነት ተአማም እንተ፣ አስክ ክልኤ ሳምን ቱ ልዋዴ፣ ሐቆ ክልኤ ሳምን ምሽክለት አለቡ፣ ነቅስ ለገይስ እግል ሓለፈ ለሀለ እግሉ ቀድረት እንደ ትነቅስ ለገይስ። አስክ ክልኤ ሳምን ላኪን ሐቴ ወለ ማስክ ምን ልትነፈዕ ለሔሳቱ፣ ካልእ ለቤት ሀዋ ምን ነስእ ሸባቢክ ናይ ምን ልትፋታሕ ገሌ ኩሉ ግሩም ቱ በህለት ቱ። ሐቴ ወላ ዲብ መኪነት ሀለ ምን ገብእ ክማ እብለ ለጸንሐኮ መንዲል ምን ልትነፈዕ፣ ማስክ ምን ልትነፈዕ ተማም ቱ። እሊ ባክቴርያ ናይ ቲቢ ጸሓይ አክለ ኢተደምዕ። ባክቴርያ ለበበስ ዲብ ጸሓይ ለአፍገሮት ነፍዕት ለልበህ። ለሀዋ እግል ልርከብ ቱ። ሀዋ ለሀለ እንዴ ኢኮን፣ ጸሓይ ብዝሐት ዲቡ ለትወዴ አለቡን። ሀዋ ቱ ላኪን እግሉ ለልወድዩ፣ ለሀዋ ሰበት ልትሐረክ እግሉ እንሱ ወክእል እግል ሊዴ ሰበት ቃድር ቱ። ተማም። ሰዓትነ ታመት ህሌት፣ ሳልሕ፣ ሹክረን። እግል ዲብለ ምስልነ ምን አምሴከ ነሐምደከ። ሓይሳም ወሓይሳት በርናምጅ ገለብ ደሐን ታብዑ ለህሌኩም። ናይ ዮም ምሴት በርናምጅነ ዲብለ ተመ። ሳምን ሓሪት እበ ጽባጥ አስክ ንትራከብ። ደሐን ጽንሑነ። ሹክረን።